मुआड़ को अनेक लोग कह आज जब तुम पूरा मुँह तड़क कर कह समस्या सीधा बस रीता जड़े सीधा बस सीधा बस तुम समस्त पंचावनटा ना मन रखा मो पक्षे संभव है पर्यटन रोल नंबर तुम 55 है कि पिला 55टा पिला ना मुझे रखी पारे काली राति 11टा 3टा पर्यटन बसिक चेष्टा करी तुम ना कौन भावुली जदि अटेंडेंस फोटोटा उठिक आनी तुम ना गुड़ाक सहज कविता भर स्थान दे पारि कि तथापि भावुँ प्रायतः सब पिला मो कविता भर रखी अरे तुम कांदुच हसुच काल तो बहुत बिना बिना सब दुख ही दिए तेणु ये दुख आज ये दुख पर तुम भविष्य निहत अपेक्षा कर भविष्य तुम सुंदर हो सुगम हो समय पक्षी जाउची उड़ी आज विदायर बेड़ समय पक्षी जाउची उड़ी आज विदायर बेड़ आज ठारू धीरे नीरवी जीवे आज ठारू धीरे नीरवी जीवे हस खुशी सांग मेड़ श्रेणी भीतर को पशु पशु सुभिबनी तुम स्वर श्रेणी भीतर को पशु पशु सुभिबनी तुम स्वर आउ बसबनी एकाठी तमे करबनी बराबर सूची मानसी शुभलक्ष्मी आउ जगह आपरिबे नहीं सूची मानसी शुभलक्ष्मी आउ जगह आपरिबे नहीं आशुतोष आउ गाड़ी खाइबनी आगु आसीबा नहीं ज्ञान आउ मारपीट हे मुह फुलेबे नहीं ज्ञान आउ मारपीट हे मुह फुलेबे नहीं दुई दिन पर दोस्ती देखी आमे भी हसी नहीं रानी पुनी वर्षा लक्ष्मी अभिलिप्सा स्कूल आसना बोली रानी पुनी वर्षा लक्ष्मी अभिलिप्सा स्कूल आसना बोली स्कूल आसवा को डाकिबा को आउ जीवना ही आमे बोली सुनील को आउ एकांतरे डाकी देवी मु जमा गाड़ी सुनील को आउ एकांतरे डाकी देवी मु जमा गाड़ी शुभंकर खेल प्रतिभा को देखी मारी पुनी आमे गाड़ी वर्षा लिप्सा विष्णुप्रिया कपिबेनी चुपी चुपी धीरे धीरे वर्षा लिप्सा विष्णुप्रिया कपिबेनी चुपी चुपी धीरे धीरे कागज में लिखी वार्ता दिया गया हेब नहीं आउथरे पाठरे साठरे प्रतियोगिता रे खोजा पड़िबनी आउ पाठरे साठरे प्रतियोगिता रे खोजा पड़िबनी आउ बड़ पाकु जाई टॉफी आडिबनी आम सोनाली साहू वर्षा साहू आउ पाद चिपी चिपी नुआईता कथा धीरे वर्षा साहू आउ पाद चिपी चिपी नुआईता कथा धीरे आज्ञा हे कार्य करबनी आम विद्यालय अशोकटा आउ हम ना दुष्ट अशोकटा आउ हम ना दुष्ट सुभिबनी तार शब्द विक्रम चित्र बसिले एठी कोइले लगनी
ମଧ୍ୟାହ୍ନ ଭୋଜନ ବେଳ ପଡ଼ୁ ପଡ଼ୁ ବାହାରିକୁ ନାହିଁ ଛାଡ଼ି ଖାଇବା ବେଳରେ ଆମ ଝିଅମାନେ ବସିବେନି ହେଇନାହିଁ। ଶୁଭଲକ୍ଷ୍ମୀ ଫେରିଯିବ କଂସେଇଲୋ ମାମାଲି ବି ଯିବ ଫେରି। ଶୁଭଲକ୍ଷ୍ମୀ ଫେରିଯିବ କଂସେଇଲୋ ମାମାଲି ବି ଯିବ ଫେରି। ଖାଇବା ଛୁଟିରେ ସତ ମିଛ ଦେଖି କହିବନି ତୁମେ ପାରି। ସ୍ମୃତିରେଖା ଆମ ନାକ କାନ୍ଦୁରିଟା କାନ୍ଦିବନି ଆଉ ବସି। ସ୍ମୃତିରେଖା ଆମ ନାକ କାନ୍ଦୁରିଟା କାନ୍ଦିବନି ଆଉ ବସି। ବର୍ଷା ଦିନ ମୋନାଲିସା ଡାକ ଶୁଣି ଦେବ ନାହିଁ ଟିକେ ବସି। ସାଗରିକା ମାମା ଅଞ୍ଜଳି ପୁଷ୍ପିତା ଦୀପ୍ତିମୟୀ ଜ୍ୟୋତିର୍ମୟୀ ବୁଝୁ କି ନ ବୁଝୁ ଶ୍ରେଣୀରେ ପଢ଼ାକୁ ରହିବେନି ଆଉ ଚାହିଁ। ଓମ୍ ଆଉ ପ୍ରଶ୍ନ ପଚାରିବ ନାହିଁ ବୁଲେଇକିନା ଆମକୁ। ଓମ୍ ଆଉ ପ୍ରଶ୍ନ ପଚାରିବ ନାହିଁ ବୁଲେଇକିନା ଆମକୁ। ଶ୍ରୀକାନ୍ତର ମୁଡ୍ ହେଲେ ବି ସେ ଆଉ ଆସିବନି ପଢ଼ିବାକୁ। ରୀତିକ ପାଇଁ ଆଉ ପାବତି ନଥିବ ହେଇଯିବ ସେ ଫ୍ରି। ରୀତିକ ପାଇଁ ଆଉ ପାବତି ନଥିବ ହେଇଯିବ ସେ ଫ୍ରି। କଥା ମାନ ବାବୁ ଗାଡ଼ି ଖଣ୍ଡେ ଧରି କରିବନି ଧୁମ୍ ଥ୍ରୀ। ସଙ୍ଗୀତା ଆଦ୍ୟାସା ସାହୁଣୀ ସୁମିତ୍ରା ସୌମ୍ୟପ୍ରିୟା ନିହାରିକା ନିଜ ନିଜ ବାଟ ଆପଣେଇ ନେବେ ଆଗେଇବେ ଏକା ଏକା। ଆଦିତ୍ୟ ରାଜେଶ ବଳିଆ ଗଣେଶ ରାମଚନ୍ଦ୍ର ସିନିୟମ ଖେଳିବେନି ଆଉ ଏକାଠି ସମସ୍ତେ ରିସେସରେ ସବୁଦିନ। ରାହୁଲର ମେ ଆଇ କମ୍ ଇନ୍ ସାର୍ ଆଉ ଜମା ଶୁଭିବନି। ରାହୁଲର ମେ ଆଇ କମ୍ ଇନ୍ ସାର୍ ଆଉ ଜମା ଶୁଭିବନି। ରୀତାଞ୍ଜଳି ଲିନା ସାଙ୍ଗ ବେଳେ ବସି ଖିଲି ଖିଲି ହସିଲେନି। ଓମ୍ ପ୍ରକାଶ ଆଉ ଶୁଭଲକ୍ଷ୍ମୀ ନବମ ପିଲାଙ୍କୁ ନେଇ। ଓମ୍ ପ୍ରକାଶ ଆଉ ଶୁଭଲକ୍ଷ୍ମୀ ନବମ ପିଲାଙ୍କୁ ନେଇ ଗଙ୍ଗାଧର ହାଇ ସ୍କୁଲ ଅଭିମୁଖେ ଆସିବେନି ଆଉ ଧାଇ। ପାରୁ କି ନ ପାରୁ ସନ୍ଧ୍ୟା ଗାଡ଼ି ନାମ ଶେଷ ମନିଟର ଥିଲା। ପାରୁ କି ନ ପାରୁ ସନ୍ଧ୍ୟା ଗାଡ଼ି ନାମ ଶେଷ ମନିଟର ଥିଲା। ସବୁ ତାଶ୍ଚର୍ଯ୍ୟକୁ ହସି ହସି ସହି ଦାୟିତ୍ୱ ତୁଲେଇ ନେଲା। ସରସ୍ୱତୀ ପୂଜା ଗଣେଶ ଚତୁର୍ଥୀ ଏତିକିରେ ହେବ ଶେଷ। ସରସ୍ୱତୀ ପୂଜା ଗଣେଶ ଚତୁର୍ଥୀ ଏତିକିରେ ହେବ ଶେଷ। ସ୍କୁଲରେ ଆଉ ପାଳିବନି ତୁମେ ଶିଶୁ କି ଗୁରୁ ଦିବସ। ସ୍କୁଲ ଶିକ୍ଷା ସିନା ସରୁଛି ତୁମର ସରୁ ନାହିଁ ପାଠ ପଢ଼ା। ସ୍କୁଲ ଶିକ୍ଷା ସିନା ସରୁଛି ତୁମର ସରୁ ନାହିଁ ପାଠ ପଢ଼ା। ଏଇ ତ ସମୟ ତୁମ ନିଜ ହାତେ ହେବ ତୁମେ ନିଜେ ପଢ଼ା। କୋଟି କୋଟି ଜନର ସମୁଦ୍ର ଭିତରେ ହେବ ତମେ ଜଣେ ଜଣେ। କୋଟି କୋଟି ଜନର ସମୁଦ୍ର ଭିତରେ ହେବ ତମେ ଜଣେ ଜଣେ। ଶିକ୍ଷିତ ସମୃଦ୍ଧ ବଳିଷ୍ଠ ବ୍ୟକ୍ତିତ୍ୱ ଜିତିବ ଜୀବନ ରଣେ। ଶୁଭାଶିଷ ନେଇ ଆଗେଇ ଯାଅ। ଶୁଭାଶିଷ ନେଇ ଆଗେଇ ଯାଅ। ହୁଅ ଯଶ କୀର୍ତ୍ତିମୟ